መርሐባ ብኩም ሓይሳም ወሓይሳት መትቀብለት ተለፍዝዮን ኤረትርያ፣ ምን እሊ እንዴ አትሌና እግል ዮም ምዕል 8 ኦጎስት ዱሉይ ለሀለ አክባር እንቀድምልኩም። አክባር ለቀርእ እግልኩም መሐመድ ጅምዐ መሐመድ ዑመር አና። ከሰልፍ ለዐባይ አርእሱ። ሸዕብ አቅሊም ቅብለት በሐር ቀያሕ ዲብ በራምጃት ዐማር መሰባል እግል ልክደም ዱሉይ ክምሰል ተአከደ። ዲብ ምዴርየት ዐረዛ 300,000 ሸትል እግል ሸቲል ለፈግረ በርናምጅ አንበተ። ዲብ ምዴርየት ገሉጅ ወራር አንበጣ እግል ጋብሆት መዳላይ ገብአ። እት መቃድሾ ለሀላ መዐስከር ዴሽ ሶማል እበ ገአ ህጁም ሰማን ዐስከሪ ትቀተለው። እት ብዝሓት ድወል አውሮፓ ሐፋነት ናይ እቅትሳድ ወእጅትማዕየት መደረት ተጀሬ ህሌት። እት ፔሩ ብቆት ድባዕ ዲብ አዳም ወሙምተለካት ከሳር ወዴት። ስካን አቅሊም ቅብለት በሐር ቀያሕ ዲብ ክሉ ድዋራት ልሰርገል ለሀለ ከዛናት፣ አሽራም ወመአሰሳት ከደማት እጅትማዕየት፣ አግቡይ ወብዕድ በራምጃት ዐማር እግል አሻፈጎት ወእግል ሰርገሎት መሻረከቶም ክምሰል ወቅሎ ሸርሐው። ህቶም እግል ኤረና ዲብ ሀበው ሐብሬ፣ ምን ወክድ ዲብ ወክድ ገብእ ለጸንሐ በራምጃት ዐማር ለዐለ እግሎም መሻክል እብ አውለውየት ሐል ሰበት ገብአ ዲቡ፣ መናበረቶም መስኩበት ክምሰል ረክበት ሐቆለ ሸርሐው፣ እትሊ ወቀት እሊ ልትከደም ለሀለ በራምጃት ዐማር እብ ዓመት ብንየት ተሕትየት ሐርስ ወከዛናት ማይ ህዬ እብ ፍንቱይ፣ ዲብ ሐያቶም አሳስያይ ሐል ለአምጽእ ሰበት ሀላ መቅደረቶም እንዴ አትመቃርሐው ክምሰል ልሳደው አከደው። ዮም ዓመት ምነ ሐልፋ ሰኖታት ዝያድ ሐዳይስ መዳርስ ክምሰል ትበነያ መሻክል ከልቅ ለጸንሐ ከጥ ዲብ ሰኔ ሰበት ረአው እሊ ሄኒ ክም አፍረሐዮም ለሸርሐው ሄይባት ለረአይ ለአግዳ ኬድማይ ናይ እሊ በራምጃት ዐማር ሸባባት ሰበት ቶም መሰል ሰኔት ወፍገሪት ናይለ ዲብ ተዕሊም ለትገብእ ክስአት ረአስማል ክምሰል ተ ሐብረው። ዲብ ምዴርየት ዐረዛ 300,000 ሸትል ዕጨይ እግል ልሸተል እበ ፈግረ ስታት ስካን እዳረት ደዋዬሕ ዐዲ ንፋስ፣ ዐዲ ቆምሾ፣ ዐዲ ግራቶ ወሐጺኔ አስክ እለ ሐድ 130,000 ሸትል ልሸተል ክምሰል ሀላ ወኪል ኤሬና ሐበረ። እለ ከስስ ተቅሪር ሀላ ከታም ጽበጡ ምን ዓሽ ዑስማን። ለከምክም ጅንስ ሸትል ልሸተል ክም ሀላ፣ በዐል መቅደረት ዐቂብ ገማል ርዝቅ ዕጨይ ሻብ ፍቃዱ ወልደዮሐንስ ሐበረ። ዲብለ ምዴርየት እት ክል ሰነት ለሸተለ ሸትል እብ ሔዋናት ዲብ ልትበላዕ ወእብ አዳም ዲብ ልትከየድ፣ ዕጨይ ዐባይ ህዬ እግል ሕያት ልትቃረጭ ክምሰል ሀለ እንዴ ሐበረ፣ እብ ደረጀት ደገጊት መራዐየት ወዐቂብ እግል ልግበእ እግሉ አትፋቀደ። ሐምስ ደገጊት እዳረት ደዋዬሕ ዐዲ ዐርቶ፣ ዓጩየን እብ ዋጅብ ሰበት ዐቅበያ መትነፍዐት ናዩ ጋብአት ክም ህለየ ለአሸርሐት መስኡለት እዳረት ደዋዬሕ ናይለ ባካት አሰይደ ፍረወይኒ መድሀኔ፣ እት ገሌ ደገጊት ለልትርኤ በቲክ ዕጨይ ጥሉል ወአብልዖት ሰዐር እብ ገበይ ጥልቀት ሐል እግል ልግበእ ዲቡ ሊካህ ቀደመት። መርከዝ ሸትል ማይ ድማ ዲብ ክል ሰነት ዝያድ 300,000 ሸትል ለትፈናተ ጅንስ ዕጨይ እንዴ አዳላ፣ እግል እዳራት ደዋዬሕ፣ መአሰሳት ሕኩመት ወብሕታ ዋዜዕ። እት ግዋሬ ድወል አፍሪቅያ ልትርኤ ለሀላ ዕሽል አንበጣ አስክ ዐድና እግል ልትዐዴ ሰበት ቀድር፣ ዲብ ምዴርየት ገሉጅ ንቅጠት መዳፍዐት ወራር አንበጣ እንዴ ተአሰሰት ካፊ መዳላይ ገብአ። ነፈር ውሕደት መዳፍዐት ባልዒን ወዐለይታይ ሻብ ጸሃዬ ዘርእዝጊ ዲብ ሀበየ ሐብሬ፣ ምን ሸዐብ ወአንፋር ቅዋት ድፋዕ ለትፋገረው ሐድ 1000 ነፈር፣ ዲብ ጅንስ ጠባይዕ ወአንበጣ ለለአጀርያ ብቆት፣ አግቡይ ፈረጎት ወአጅናስ አንበጣ ወሓለፎት ሐብሬ፣ ተ ክምሰሌሁመ እግል ዳፍዖቱ እግል ልትነሰእ ለወጅቦም ምስዳራት ወአግቡይ ረሽረሾት አድውየት ለረከዘ ተእሂል ክምሰል ተሀየበ ሸርሐ። ምን 16 ምዴርያት ጋሽ ባርከ ለመጽአው ሰብ ምህነት ሐርስ እግል ለደርሶ ተእሂል ክምሰል ሀበው ለሸርሐ ሻብ ጸሃዬ፣ አላት ረሸሾት አው ረሽረሾት አድውየት አሳናይ እንዴ ገአ ዲቡ እግል ሽቅል ዱሉይ ክምሰል ሀለ ወደሐ። ገብእ ለሀለ መዳላይ ወራር አንበጣ እግል ጋብሆት ወእግል ትጅረ ለትቀድር ብቆት እግል አንቀሶት ለአመመ ክምሰልቱ እንዴ ሸርሐ፣ ሐረስቶት እብ ዓመት ተእሂል ለነሰአው ህዬ እብ ፍንቱይ ድዋራቶም እብ ዋጅብ እግል ልዕቀቦ ወሐዲስ ቴለል ዶል ሳድፍ ህዬ ሐብሬ ሻፍገት እግል ለሓልፎ ተሐሰበ። ሙዲር ምዴርየት ገሉጅ አሰይድ ደሴ ዘረሚካኤል እብ ጀህቱ፣ መርከዝ መዳፍዐት ባልዒን ሐለይታይ እብ መትአሳሱ እግለ ልግብእ ለጸንሐ ጅህድ ሴድያይ ክምሰል ታቅዋ ለሐበራ፣ ለደርሰው ለረክበው ድራሰት ዲብ ፍዕል እግል ለአውዕሎ ወእግል ብዕዳም ዲብ አድረሶት እንዴ ረከዘው እግል ልሽቀው ወሐብሬ ሐዲስ ዲብ ሓለፎት ፋዝዓም እግል ልግብኦ አትፋቀደ። እት ምዴርየት ደቀምሐረ ሽቢህ መዲነት ጋዴን፣ ሰብ ጀራዲን ዓላ ለትበረዐው 20 ኩንታል እክል እግል ሕጉዛም ዓይላት ተሀየበ። ዲብ እዳረት ደዋዬሕ ማይ ወርቀዬ ስሜቱ እግል ትሸረሕ ለኢሐዘው ሐምስ ሰብ ውዳይ ስን እግል 30 ሕጉዛም ጀሃት ሰዳይት ነብረ ወደው። እምበሊመ ዲብ እዳረት ደዋዬሕ ማይ ወርቂ፣ መጻሉ ወማይ ዐዳጋ፣ ሜልከት አብያት ላቶም መዋጥኒን እግል መትካርየት ናይ እጃር አብያት ስምሐ ወደው። ሓይሳም ወሓይሳት መጣብለትነ ለአክባር ዐቱ፣ አክባር ካርጅ ልተላሌ። ዲብ ዮም 8 ኦጎስት ዲብ መዲነት መቃድሾ ለሀላ መዐስከር ዴሽ ሶማል ለአመመ ህጁም እርሃብ ገብአ። እሊ እብ እንተሓሪ ለገአ ህጁም እርሃብ ምን ልውሕዶ ሰማን ምን አንፋር ዴሽ ክምሰል ቀትለው ዔማታት አክባር ናሽረያ። እብ ሰበብ ለህጁም መረ ድምዓም ለልትረከቦ ዲዮም 14 ጅርሓም ሰበት ህለው ዕልብ ማይቲን እግል ልወስክ ክምሰል ቀድር ሰብ ሰልጠት ሶማል ጌም ሀለው። ሐሽም እርሃብ አሸባብ መስኡልየት ናይለ ህጁም ራፍዕ ህላ። ለሐሽም አግደ ኢመስኩበት ሶማል ወኬንያ ጋብእ ክምሰል ሀላመ ተቃሪር ለአክዶ። እትሊ ወክድ እሊ ዲብ ብዝሓት ድወል ኦሮባ ክሉቅ ለሀላ ቴለል ሐፋነት ዲብ ወራታት እቅትሳድ ወእጅትማዕየት መደረት ለአጀረ ክምሰል ሀለ ሸርሐ። እብ አሳስ ተቅሪር ሓለት ጀው ዲብ ረሒብ አው ፋይሕ ክፋል ፈረንሳ ቅያስ ሐፋነት ሐድ 4 ዲግሪ ሰንቲግሬድ ባጽሐት ክምሰል ህሌት ዲበ ለመጽእ ቅሩብ ወክድ ህዬ እግል ትወስክ ወእግል ትሕፈን ክምሰል ቀድር ጌመመ። እት ገሌ ክፋል ፈረንሳ ልትረኤ ለሀላ የባስ፣ ዲብ ለሐልፈ 60 ሰነት ዲብለ ደውለት ምነ ለትረአ ሕድ ለሸብህ ሓለት ጀው ለትኬለመ ክምሰልቱመ ተአምረ። እምበሊመ፣ ዲብ ብሪጣንያ፣ ጀርመን ወብዕዳት ድወል ኦሮባመ ሕድ ለሸብህ ሓለት ጀው ትትረኤ ክምሰል ህሌት ምን ለድዋራት ለትነሸረ ከበር ለአክድ። አግደ ናይ እሊ ዲብ ርሒብ ክፋላት ኦሮባ ልትረኤ ለሀላ ቴለል ሐፋነት ጀው ጠቢዒ ክምሰል ኢኮን ሰብ መቅደረት ድዋር ለሐብሮ ህለው። እበ ዲብ ፔሩ ሱድፍት ለህሌት ብቆት ነድ ድባዕ ከሳር አዳም ወሙምተለካት ክምሰል ጀሬት ዔማታ ሸርሐ። እበ ዲብ ግብለታይ ክፈል ናይለ ደውለት ክሉቅ ለህላ ሰበቡ ለኢተአመረ ነድ ድባዕ ምን ልውሕዶ ሰብዕ ነፈር ክምሰል ሞተው ወዕልቦም ለኢተአመረ ብዕዳም ክምሰል ተሓከረው ሰብ ሰልጠት እብ ተውሳክ አከደው። እብ ሰበብ ለብቆት አምኣት ሄክታር ድባዕ ጨበል ሩምቦ ክምሰል ገብአ ለሰብ ሰልጠት እብ ተውሳክ አከደው። ሕኩመት ፔሩ ዲበ ነድ ጃሪ ዲቡ ለሀላ ድዋራት ሓለት ብጽዓ እውጅት ህሌት። እብ ጀህት ብዕደት ዲብ መንጠቀት ሳይቤርያ ናይ ሩስያ ዲበ ክምሰልሁመ ረዪም ምፍጋር ጸሓይ ናይላ ደውለት ሱዱፍ ለሀላ ሕድ ለሸብህ ብቆት ነድ ዲበ ድዋር ደማር ለአጀሬ ክምሰል ሀላ ተአከደ። ዲብለ ድዋር ለጀረ 66 ነድ ዲብ ረአስ 70,000 ሄክታር ድባዕ ልዒ ክምሰል ሀላ ሰብ ሰልጠት ሩስያ ሐብረው። እግል መራቀበት ነድ እብ አምኣት ለልትዐለበ ሸቃለ አቅሰኖት እሳት ወሄሊኮፕተራት ሻርከ ክምሰል ሀለያመ ለከበር አከደ። ሓይሳም ወሓይሳት መጣብለትነ አክባር ዲለ ታመ። ሰላመት ንትርኤ።